WWE စီစဉ်လေးကိုမလွတ်တမ်းကြည့်ရှုနိုင်ဖို့ရွှေစင် YouTube Channel ကို Like and Subscribe လုပ်ထားဖို့မမေ့ကြပါနဲ့နော်မင်္ဂလာပါရှင်အထိုင်ပါဘာများတော့ဆောင်ပါမယ်ကပ်ရှိနိုတစ်ခွက်ပေးပါကဲဒီစိန်လေးကချာဘူးတယ်ပို့ချင်ပါဘူးဟုတ်ကဲ့ကျမကလေကျမဆိုင်ကိုလာတဲ့ customer ရဲ့စိတ်ချမ်းသာအောင်ငားယူဖို့အတွက်လုပ်နေထားပါရဲ့ရှင်အော်အင်းဒါနဲ့ဒီဆိုင်ကိုရောက်ဖို့ဟာဒါပမာအဆုံးချိန်ပါရှင်ညာအော်ဟိုဒီဆိုင်ကော်ဖီကိုတောက်တာပထမဆုံးလားလို့ဆိုပါလေပထမဆုံးလားဟာကျွန်တော်ပထမဆုံးဆိုတာတော့ကျွန်တော်ဂျင်းနဲ့လည်းဆိုပြီးရတာပြီးလက်ကျင်းနဲ့လည်းဆိုမဟုတ်ဘူးလေကျွန်တော်ကြာဟိုဒီတချင်းကိုတစုံတရာကိုဒါမှမဟုတ်ဟိတ်တက်ကိုဆိုတာဟာတူပါအားပေးမယ်ဆိုလို့ရှိရင်ဟာစီးရလားနော်ကျေယုံနေမကောက်ဘွားရောတစ္ဆာပါဆိုပြလာကိုကရွှေလုံးအများကြီးတော့မတိုင်သေးလိုက်ကွာဘယ်လိုကလည်းနေချင်တယ်ဆရာတို့ကတော့တိုက်ခေါ်တယ်သူမိခါနေရလဲသူ့ကိုတမျိုးပြင်ွေးပေးခဲ့တာလေ
ဒီမှန်းကြောင်ရောက်တာပထမဆုံးပဲရှင်โอเคโอเคကျွန်တော်တော့ပေါ့ပါတယ်ကျွန်တော်ချိန်မှအာကျွန်တော်ဒီဒီတင်းကိုပြင်ချင်တာနောက်ထပ်ပေါ့ကျွန်တော်ချိန်ပြပါဒီစကားမှန်တယ်နော်ဟာကျွန်တော်ဒီချင်းများကိုစက်တင်ရေးထားနိုင်မမှန်ပြန်ပါကချင်းဆိုရင်းနဲ့ကိုရှာတလန်တော့ထွက်သွားပါလဲဆိုရဲဗျာကျိန်ဆိုပါတယ်ကျိန်ဆိုပါတယ်လုံးမင်းလုံးချင ตาเนี่ยเหรอไม่เป็นตูยောက်ล่ะแล้วบ่มีอ่ะตูยောက်ล่ะแล้วป่ะฮะ
တန်းစင်းလေးကိုပြောတာပါအဲ့ဒါကြောင့်ဒါတချင်းနေထားရေးနေတာဒါလေးကတချင်းရေးတာဝန္ဒနာပါတာလားတာရဲ့နော်ဟုတ်တယ်မေတာရဲ့ဘဝကိုတချင်းရနိုင်မဲ့တိဆောက်ခြင်းနဲ့ဝန္ဒနာပါလည်းပါတာပေါ့တာရဲ့အမေတိတလောက်ကတော့လေအစိုးရတဲ့အများကြီးပဲအောင်မြင်တဲ့အစိုးရတွေကိုလေလက်ချိုးပြီးတော့ရည်လို့ရတယ်တာလေးတာတော့တာကိုတာရှင်နေမေဒါလေးရဲ့ကိုဝန္ဒနာပါတာနဲ့လေအသက်မွေးဝမ်းကြောင်းပြုနိုင်မယ်ဆိုရင်တော့ဒါလေးကကံကောင်းတာပေါ့တာရဲ့ကဲပါဝန္ဒနာပါတာလည်းပါတာပေါ့အရေးပြက်လို့ရှိရင်ဒါလေးရဲ့ကျမ်းစာကြီးထိတိုင်းမယ်နော်အခုညနေနေ့ဒါလေးတက်နော်အော်ဟုတ်ကဲ့ဟုတ်ကဲ့နေပါလေကိုပြုံးမောင်ကိုပြုံးမောင်ရေထောက်ငါစိတ်မပါဘူးွာမင်းမရှင်းပါလေပြောနေတာလေရှင်းသားအကြောင်းပြောချင်လို့ငါသားအကြောင်းပြောချင်တာမနေ့မှပြောလဲရပါတယ်ွာလာနှုံးနေမြန်မနေ့ကျမှမပြောအခုပြောချင်လို့ကိုနှုံးနေတာရှင်းလို့ယောက်ျားတွေရလေသားသမီးတွေပေါ်မှာမခင်တွေ့တတ်ကြပါဘူးဟင်းင်းပုံမှန်ပဲကြီးလိုက်တာကွာအခုငါသားဘာဖြစ်နေရှင်းသားဟာလေညနေတကောင်ကြီးတချင်းရေးနေတယ်အိတ်ခမ်းရုံလည်းမရဘူးဒီထဲမှာနေနေတာကိုကျမကမကြိုက်ဘူးသူများတကားတွေလိုလေးနိုင်ငံခြားကိုသွားပြီးအလုပ်လုပ်စေချင်တာဟေးနိုင်ငံခြားသွားတာပတ်ဆိုင်ရှိရင်သွားလို့ရတယ်ကွာတချင်းဆိုလေဆိုတာဝါသနာပါအုံးမဝါသနာပါအောင်အတန်နာကောင်းအောင်မဟေးအတန်ကောင်းနေထားတော့စမ်းလို့ရတယ်ရှိအောင်မှဖြစ်တာကွာသူ့ဝါသနာပါတာလေးကိုလုပ်နေတော့ဒီအချိန်တော့ပေးတယ်မှာနောက်မဖြစ်တော့မင်းသွားစီခြင်းနဲ့နိုင်ငံကြောက်သွားခိုင်းလေပေါ့ကျမအချိန်ဘယ်လောက်ပြီဟေးငင်းတော့တော့ငါစောင့်ရတာကွာ၄နှစ်တောင်စောင့်ရတာဘာ၄နှစ်လဲမိပါတွေပေးစားလို့ယူခဲ့ရတာဒူသားလေးမွေးကိုစောင့်ရတဲ့၄နှစ်၄နှစ်ကိုပြောတာပါပြီးတော့မင်းကမွေးလဲမွေးပြီးတော့ကလေးကလောက်စကားတွေဘာတွေပြောနေတာလဲကိုပြောမအောင်လေအဲ့ဒါမဟုတ်ပါဘူးကွာဒီမဲ့တို့လာမှာဟုတ်ဘာဖြစ်နေရလဲဒီပြိုးမှာတော့ပြိုးပြီးတော့ဘာလဲဒီလေးဩလေးတယ်ကောင်ကြီးတင်ရလုံငါ့ကိုကက်ခဲ့တယ်ခုမှမေ့ဘူးဟာခုနေမြာဟာပန်းချန်ထဲမှာတချင်းနားထောင်လိုက်ရတော့ရှယ်ပဲမိမနှစ်သွားချင်လို့စကားခေါ်တာအဲ့လိုလည်းဖြစ်သွားတယ်တချင်းပါတော့လေအရှင်လေးရောက်လာဟတ်ထွက်အားရတဲ့ချင်းကောင်းတယ်။အမလေးရောက်လာတော့။တက်ရအောင်။အားရင်းလာ။ဒီမ။ဦးနော်အဲ့တချင်းစားသားရေကိုတကယ်မှမမှတ်မိကြဘူး။ငါတော့မှတ်မိရဲ့။ဝက်ချစ်ခဲ။မင်းမ။ဒီကောင်ကနေမှာ။ပြပြငါလေးဖတ်လိုက်ပြများအောင်ဆိုတော့။ဒီတော့တချင်းကိုနားနဲ့ပဲနားထောင်တာ။ဟုတ်ဟဟ။နားနဲ့နားမထောင်တော့ဘာနဲ့သွားထောင်ဟိုတချင်းဆိုတာလေတချင်းရဲ့လူကလည်းရင်းနဲ့ရင်းပြီးတော့ရေးတာဆိုတဲ့လူကလည်းရင်းနဲ့ခံစားပြီးတော့ဆိုတာအဲ့ရောနားထောင်တဲ့လူကလည်းရင်းနဲ့မှခံစားပြီးနားထောင်မယ်တူလားဟုတ်လားဟုတ်လားဟဲ့တချင်းဆိုတဲ့လူကနေ့ရက်နဲ့ရောက်နေတာဟာ
没事别来，你那没得没得牛，你这钱都没有没来的呢。好的，我这钱都没没来没有，我那没。嘿，这钱哪没来么好？都罗亏人哪没吧？你没来么啦？啊，那乱话嘞哈！都罗安不来亏是罗安拍亏。你这我算你老远的哈，你慢点，别搞了。哦，没酒用，哦，小飞猫的情况。阿妹，我一条问题下来，你我大猫不？啊，那个，你妈老个地啊，对不？喏，这妈老个地啊，对不？你我姨毛毛背的。没嘛，阿妹管嘛，没得米啊，对不？烟都不嘛，那乌龙飞嘛，都我家里说没地咋呢？没有看完的，应该看的，啊，干啥玩意儿？哦，怎么？你过来。啊，干啥玩意儿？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 干啥玩意พี่เอามีบ้าบ่มาเลยไปร้องงามาทุกข์ไปเลยคลีหมอบ6เบียกินเตะนี่สิงดีกว่าตุ๊ละละเยอะๆชื่นนี่บ่สิพี่พอลีจม้ารู้เมียลงเนมาတော့ตะมี้ลีอ่ะคลีลีเป้ปอตะเกร้อตะมี้ลีอ่ะอยวยยောက်ลาไปสู่ว่าเลยตะดีท่าอูปูโซไผมีบ้ารู้กูเตียရှိတဲ့အတိုင်းထိမ်းမြန်းကြီးသည်ဆိုတာပါတယ်ဆိုတာကိုလည်းမမေ့နေဦးเนาะมาต้องลงจังใช่ไหมวีไฟเข้าตาเอ๊ะเฮ้ยเอาใส่มาหนิอย่าใส่หมูก็พี่ใส่ก็พี่ใส่บอสถ้าบอสมาดูเลยวีไฟสุดาวีคอร์ล่าของเราเนี่ยกาแฟงาด้วยป้าเหรอเนาะอ่าเฮ้ยมาเฮ้ยมาข้าอะไรข้าอะไรของเราเลยพี่เข้าตาสุดเลยข้าตาเข้าตาข้าตาถ้าข้าลิ้นตาจีเนี่ยก็ปุ๊บยานะพี่นะเนาะป้าเหรอเนาะအမေကျွန်တော်တို့ရဲ့ကျွန်တော်တို့ကစော်ရီဘက်ကိုကပချီနိုကုန်နဲ့အေးဖက်စပွဲရမှာကုန်နေတော့အင်းအဆန်ကြောင်တောက်တော့တယ်အခုလေးကွယ်ဟုတ်ကဲ့အင်းရောမရှိတာလေးတောက်လိုက်ပါဘာဘာလို့အစွဲလန်းထားမင်းပြောအစွဲလန်းကြီးမှလူပိသားမှာပေါ့ကွာအစွဲလန်းဆိုတာတနည်းအားဖြင့်ပြောရလို့ရှိပြုံးလင်းချက်ပဲလူဆိုတာပြုံးလင်းချက်နဲ့အသက်ရှင်တာဘာပြောလာကတိတ်မရောက်ခင်ဘွားပေါင်းထူရှိတာလေးနဲ့ချောင်ရဲဖို့ပြောတာဟာဟဲ့အဲ့ဒါဆိုရင်ဒီပန်းချံထဲမှာအင်ပလက်တီးတဲ့အဆင့်နဲ့ကျေနပ်ပါတယ်ခန္ဓာတော်ဟမ်မင်းအောင်မြင်တဲ့တီးဝင်ပြအောင်မကြိုးစားချင်တော့မဟုတ်ပါဘူးကွာဒီကောင်စကားပြောမတတ်လို့ကွာမင်းဖိုက်ဆန်နေအင်တာတူပြည်နိုင်ဘူးပြောတော့ဟဲ့ချင်းချင်းတူတူမူးပြရဲမှာငါမပါဘူးနော်ငါပါစားဟောရီဂီတာကျူးအကျိုးပြတ်သွားလို့ရှိရင်အကျိုးတော့တော့အစားမပြရဘူးငါပါစားကလည်းကပ်ရှိလုံးကကပ်ရှိလုံးအချားကွက်ပြီးစားထုတ်လို့ပြရကဲကဲကဲဟျောင်းဟျောင်းလေးမင်းတို့ပြောချင်တဲ့စကားတွေကို PR station ရောက်မှပြောတော့ငါတို့အခုလုဆောင်好了โซลาจิบาเอ๊ะนี่ไอ้เข้าเนี่ยเสียงต้องพูดคําเดียวไอ้เจ้าขาเลยปะทาวซุปเปอร์เทียมอ่ะเนาะไอ้ช็อกเก็ตถั่วลายจ้ะนะจ๋าเราอาเป้ซีซั่นเล่มใหม่ไม่ใช่หรออาเป้อ่ะทะเช่นเด็กก็ชื่อนี่ก็ซีนนี้ဟုတ်လားအဆွေရင်ဟိုစကားရေးဆေးပြောအောင်ဆက်နေသွားပြီးအောင်မဆားမယ်လေနော်ဟုတ်ပြီအားတော်ကြည့်ဟိုဟိုကလေဟိုကိုကစတမိုင်းဆိုလိုက်ခင်အောင်ဟုတ်ကဲ့နာနာဟုတ်တယ်နော်
เอ๊ะฉันก็ไม่สายไม่เสียบอยู่ตุ้งนั่นแม่อะนั่นแหละท่าเฮ้ยเฮ้ยเป็นน้ำแม่ไม่แก่ไหนดีกว่าน้ำแม่ยันล่ะนันดาย้อนรีบมาจัดซีมังเหรอเขาเดี๋ยวพี่แต่อาคุณพี่รู้สึกมองเนาะตุ้งนั่นแม่อะไรสอรี่เนี่ยนั่นจริงจริงตัวเลยกูสู้จริงมั้ยมองมองมองเนาะบ่บ่บ่ฉันน่ะแม่สอจีนหมอบบ่อูยะโจเซนมาโจเซนก็เซียนเปี่ยวเป็ดนะเปียครับพี่กองจ้าเอี่ยวเหมือนรู้สิเลยพุ่งๆไปเอี่ยวเลยตุ๊น่ะแม่พุ่งมองเนี่ยเป็นน่ะพุ่งๆหมอฮะตัวเหรอเล่นๆมาโอเคมาเล่นๆมาเป็นรีวิวครับใช่อ้าวฉันรู้แฟนโฟกัสลิสต์เองก่อนเดี๋ยวแฟนเนาะเฮียเอาเจอได้ตาเว้ยเฟย่าดีโซ่กูเจอเลยอ๋อโอ้สารีโอ้หนุ่ยยาดีโซ่เราปุ่นนี่ยาดียาวละดิไอ้ตัวแป้งเนี่ยเนี่ยลูลามาเลยฉันเอาแอมเปอร์มาปีกตัวเดียวย้อยเว้ยไอ้เราจะเปลือยเลยลูกเว้ยเกาหลงเนี่ยตัวยาวเหมือนตาบาร์เลยจะมาในเมียตัดเลยอ่ะตัดเลยอ่ะอ๋อตะเลยอูสรแล้ว641ฮะคลั่นน่ะจ้ะเว้ยตังค์เงินโนยีดีตะบัดด้วยอ๋อๆๆๆๆเดี๋ยวๆๆๆๆมาเข้ามาป้องหน่อยบ่มาป้องหน่อยอะด้านนี้ดิจำได้แหละยากาเมจูเมจูจูฮะเมจูครับโบโบโบว่าไงได้เนาะยัมเมยามะเมยัมเมอ๋อยามะเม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 ยท่านเนี่ยไอ้ตะเชียวน่ะมันไม่รู้มีนะไอ้เนี่ยจะมาပြောไล่ตัวดิปฐมอุดมสู่จักเลยลูกตะเลยอ่ะติ่มทําไม่ได้ดิไอ้ตะเชียวนามเนี่ยอ่ะปฐมสู่ปั๊บปั๊บปั๊บไปด่าแล้วเฮ้ยบ้าดิบ้าดิโหตะเลยอ่ะดิมองสู่ตึ่มัดอ่ะตะเชียวนามเนี่ยไต่ไข่ตัวถ้าพี่มาเอาส่งจีบอ่ะใช่มั้ยคะเนี่ยอ๋อโหดีไซน์กาแฟอยู่ตอดอ่ะปฐมาส่งหน้าโหลทําเอาอุซงพูดบ่ได้ครับเนี่ยตัวดีไซน์ก็ยောက်ดาปฐมาส่งป่ะโหหน้าใสเนี่ยอคินจริงอ่ะบลูนี่บาได้มั้ยสิก็มาไซเนียวนไล่ตาเนี่ยแต่ชินแต่ยะหมู่ตื่นได้อ่ะมั้ยโอเคโหดันแม่เลยซีวายยะใต้มาเอาอยู่สิจม่านี่ดีไซน์นี่โตแท้อสินจริงๆโหลตาสะพ่นท่าช็อปปิ้งเซ็นเตอร์เนี่ยมาปุ๊บเนี่ยก็ไปซื้อแล้วเป็นจังเอาโอเคเนาะซอสละซื้อเนี่ยนะพ่นแล้วนะมันคือป้าให้ขอบคุณแฟนพี่น้องแฟนพี่น้องนะที่หนูที่จะมาเป็นแฟนพี่น้องยาอีสานีโอ้ที่เอาเทน่าตอบได้กัสเตอร์มาอ่ะดิชินมาเวชัชๆประมาณนี้สิจนเราคือลูกตีตื้นเซนในไซเลนชาไปพี่ล่ะเลย
လွန်ခဲ့တဲ့10နှစ်လောက်ကဆိုရင်တော့ကျွန်တော်လည်းအတွဲနဲ့ထိုင်ပြန်ပါပဲကျွန်တော်မှချစ်သူတယောက်ရှိခဲ့ပြီလေကျွန်တော်ရဲ့အတွဲတွေအားလုံးစုံမအုပ်ချုပ်နေရင်ရှင်းကုန်တယ်ဖြစ်ပဲပေါ့ဗျာဟာငေးဗျာကဲတိုင်တော့ကွာမင်းတို့မျော်ရရလဲတော်တော်ကြာတယ်နော်တိုင်ရဟဲ့မင်းတို့ဒီနေ့စိတ်တာကိုဝါငါတကခံမယ်တကယ်စိတ်တာစိတ်တာဟာဒီကောင်ကဟုတ်ကောင်းလိုက်တယ်ကွာဒီနေ့ငါသချင်းတစ်ပုတ်ရေးတော့ပြီးသွားရဲ့ထိတ်မှန်နေတယ်မင်းတို့ကြွရဟာပြမြန်မာကားကွာအဲဒါဆိုရင်ပထမဦးဆုံးနားထောင်ခြင်းနဲ့ဆိုတဲ့သူလေးကိုမျော်ပြီးတော့မင်းရဲ့ခါသချင်းဟုတ်လားမင်းရတယ်အဲ့လိုလည်းမဟုတ်ပါဘူးကွာနောက်တစ်ချိန်သူတို့လာပြီးတော့မင်းအမခံဒီလိုပဲလင်းဟန်းပန်းနဲ့သူ့ကိုနားထောင်သွားရတယ်။ဟဲ့ဟာဆိုရင်လိုပဲရောမောင်းအောင်ဟုတ်တယ်။အားရောင်ကြီးအဲ့ဒါတော့မဖြစ်ဘူး။ငါဆိုပြလိုက်လို့ရှိရင်မင်းတို့ကပထမဦးဆုံးမောင်းအောင်လေးလို့ဖြစ်သွားမှာ။အဲ့ဆိုမင်းဒီသချင်းကပထမဦးဆုံးလေးအတွက်ပေါ့။အာဒီလိုလေကွာ။သူတို့လာလို့ရှိရင်မိတ်မပြတ်အောင်အစင်းတင်လေးပြန်မှာအောင်းထားတယ်။မင်းကမပြောဘူးသာပြောတယ်။အခုတော့မင်းရည်စူးနေပြီမလား။ပထမဦးဆုံးရည်စူးပြီးရေးထားတဲ့သချင်းဆိုတော့သူလေးကိုမြေအောင်ကြီးရေးတဲ့သချင်းပဲပေါ့ကွာ။ဒါနဲ့မင်းတချင်းနာမည်ကပါလေတချင်းနာမည်ကချစ်သူပဲဟယ်လိုဟာအပေးကြမှာပေါ့ဘာတော့ကြောဒီတချင်းလေးကိုတက်လျာနားထောင်မယ်ဆိုတော့ဓမ္မကိုစုံနားထောင်ပါကျွန်တော်ချိန်ပြမယ်နော်ဟာချူတန်လာကြုံပါလေအခုစပါ Patience နဲ့ချစ်တူလေ။လာထောင်မယ မေမဟိုရီကောင်းနေချောင်ပြုံလာကြတာအခုမိုးရသည်ဆိုတော့ဟိုမိုးတွေကလေဟိုမှောင်နေအုပ်ဆိုင်ဘူးရဟုတ်တယ်နော်ဟိုအခုဆိုရင်လေမိုးရမယ်ဆိုပြီးတော့သူတို့ဖက်စီကိုဘယ်သူမှလာကြည့်မှာမဟုတ်ဘူးဟဲ့ဘယ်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 သူတို့ဖက်စီလဲက
刚给张彪呢，你刚。啊！啊！你没有刚给张彪不啦？哎呀，没刚给张彪不啦？那干嘛？啊，你录去录啥？嘿，你这二路东窑里，我刚给他妈五十岁的钱耶，七十岁的钱，得从哪趟去里来着？送面钱不来呀？发送面钱去？发送面钱来，嫂子，刚给呀，没对没对，得给我吃那边嫂子呗。发财路来？什么？发财嘛嘞？得财木了，看财木了，没包含你哈了。哎，你们是哪里的？把他妈五十岁了，发财。哎，听都说了，看啥路？哎，啥哪里？那几张那绑出来多了，对吧？对面，你看你别装呀！你这广告做些啥？不老没事，我东海的呀，把我推出来了。啊，把我推出来了。东海的，伢了伢的，伢了的哟。你呀，你刚给这个钱的，你给我哈？没没没，掉了，你刚给我呢？哎，妈咪，啥？妈咪，忙着我妹妹都给啥？跟你屋里都给你啦。哦哦。给啥子啊？这故事你来帮妈咪。哦。你别忘了，你忘了，忘了，忘了。那妈咪也等你这个。嗯。对啊，我老婆呢？哦。忙着。俺老公几个在家个？什么什么？那妈咪只有你们三个。不不，那太大了，你家里人没来。没事，阿妹，阿哥没有弄的，给我弄点汤。嗯，感冒了，阿哥叫人家帮我开了药。阿妹，谁？哎，忙着啊，阿妹，我要买点药，都给你的。哦，好，好的，结束就买。我这都两不着五秒，我今朝再来拿买过来，阿哥都老表表就赢你回家了。好。阿妹，阿妹，我火车买过来也是两斤的，阿妹背的，我都没多记得阿妹呢。好，你坐坐。对了呀，这两天忙的研究啥呗？哎，你真好吧？嗯，不该有嘛啦，干么嘞？这老来呗，对不啦？哎了，你真好呗，这是公司来吧？一个一个，我第一排公司来吧嘛。不该，我这老干么一个？哎，哎。阿里弟。这妈，这妈晒他的这边哩哩，翻哩哩不呢？这边哩烂哩都行，这妈他不教没？这妈没他的大哩，这老天烂哩了，这妈他不教是？啊，我大都没学那里哦，我们家的比较细心啦。哦，是妈的路嘞，大哩啊哩，半年的妈没给呢，原来是三年了。比如苦着老些大哩，着老苦大钱哩啦，啊哩那苦帮来路是？啊，大妈，你咋心里不了解呢？你啊，收银了啦？哦，没耶。我收银啊，哎，大爷，没啊，没办哩。反正你啊，干嘛哩哩啊哩？十个、六个呢，为啥哩啊哩？老妈哩，我之前没打牌哩，大爷。你那打嘞，哎，六干嘛哩哩哩？吹咪啊，吹咪啊，不对。啊，没好吧，好不耶？吹嘞不吹，乌尼嘞不尼乌。哎，干嘛哩哩啊？头大，你也别打吧。我毕竟明明表了嘞，没好吧，好不耶？弟弟年年呢，有打打哩哩，你还有哪得办嘞？那打住了，慢慢来吧。你那看嘞，我嘞。办六了，办年了，都看人家办年多好嘞，多。没嘞，你妈，大老给办年一件木头嘞，现在那爸爸没上去咋嘛哦？俺妈今嘛叫俺好的啦，没好的啦，现在搞嘞。爷，俺老弟嘞没搞么年嘛嘞？大爷，俺们这个刚才跑了呀啦，俺们妈妈去了。不对，俺大有大大的娃娃，有啥的啊？我，爷样。好吧嘞，爷要比爷妈妈多，今嘛叫你啊。在家吧，爷，他去忙。因为妈妈说了，没嘛吃东西呢。好了吧，不都来背下来，标上标上标上。啊，不都来背下来是不？大嘞，最近的阿妹。
ตัวเลยตายเนี่ยมาเนี่ยชินี่พี่แม่ตาเบี้ยมันเอาไม่ติดดิกำเสกกูเนี่ยยูนี่ล่ะว่าไม่ปูมีเนี่ยยูนี่ตาเลยนะตาดิตาดิอะไรแห่งานล้างไหล่แล้วเต็มไปหมดทุกสิบ้าแล้วแน่นะค่ะมาบ้าแล้วนะค่ะป่าวเลยสว่าอะไรอยู่เต็มละไห่นี่อ่ะเลยมาเต็มไปอ่ะตะนะตะใส่แกมาแล้วตะใส่แกเข้าดิคุณเนี่ยเฮ้ยเส้นหน้าจริงๆก้าวเนี่ยสุดแล้วตะชินะปกก็ปฐมาอุซงเนี่ยฉิดตัวเนี่ยไอ้ตะชินะปกก็ปองไล่ด้วยสิปฐมาอุซงฉิดตัวปฐมาอุซงฉิดตัวปฐมาอุซงฉิดตัวเลยขอเลยอ่ะปฐมาอุซงฉิดแต่ตัวเลยเปล่าเลยอ่ะอารุเรมาปฐมาอุซงยุตตะดาดูสิมะเอ๊ะเอ๊ะไม่ใช่เหรอหาเนี่ยแหละเดี๋ยวนี้ไม่ใช่อ่ะเลยเอ๊ะเลยนี่เนาะแหละฮะติมาตรุพ่อยะเลยมารู้ข้องเนี่ยเราแท้อ่ะหรอลาจี้นี่จักกำมะเลเนี่ยย้อตามาเนาะตรีเราท้ายมาแกนี่อ่ะมาเปล่าไม่ยอมล่ะไม่ยอมรู้สิเนี่ยงานเนี่ยร้องซาจิลงนั่นร้องมั้ยร้องมั้ยเนาะเอ๊ะอ่ะสมมุติว่าสิงเอาเนี่ยออกตัวมั้ยหือเรายกตัวเนี่ยก้องเงินอ่ะนี่น่ะเมียวมีแกรู้สิอารุณานี่อ๋อตัวไอ้โปยลงเลยซะล่ะฮะโปยไม่หอบูเนี่ยตู้อ่ะใส่หมวยซาวซื้อตู้ทะชินนี่ก็เลยโคพี่แล้วพันละซะไม่รู้ขอขอพี่แล้วน้าถอนนี่ซะไม่รู้กูเนี่ยด้วยเดียวอ่ะแต่แหละถูกดิอ่ะสู้โหเลิกไงอ่ะฮะมีเงินเลยเลิกเลยสิแห่งานอีเวทด้วยงาเรายอมมาละเองงานเราสิก็ไล่ลาแกถูกดิรอแหละเอ้ยพี่อ่ะเว้ยฮะนี่ลดชินน่ะลดจ้ะไม่ติดนี่ลดชินน่ะลดจ้ะเอ๊ะอ่ะสนิทมาซ่อนอย่างนี้ทำไมต้องเนี่ยมาเอ๊ะเนาะเฮ้เกลอตุ้มมาเมียแล้วฉินแล้วเนาะงาตุ๊อเป็ดเปียวอีเปลี่ยนละมาเนาะนี่ทีมาซ่องปี้อ่ะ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 ลาต้มมาละต้มๆๆลาต้มเลยเนาะลาต้มฮะแม่จูแม่จูบ่าวโมบ่าเนาะมีจูอ่ะจม้าเนาะนั่นดาบอ่ะเนี่ยมันน่ะโหตึกมันไม่อยู่เฉยเลยอ๋อมันไม่อยู่แล้วโหยกเตี้ยจีซะแล้วเลยตะเมนตะกาซะไล่ดาเอาเนี่ยซะเลยย้อนวีวอขึ้นนี่ฮะก้องเงินสมมุติว่าก็ไม่มีมาอ๋อปล่อยเอาเหมก้องเงินอ่ะดิตัดเนี่ยตั่วสู่ญทะเมนมะซะเฮ้มะซะมันทิ้นเนี่ยยีเนี่ยล่ะเนี่ยโอเคโหเธอยีดอมดอกดอกยีดอมดอกดอกเดี๋ยวสมมุติเนี่ยก้องเนี่ยเสี่ยวหยางนี่ป่ะเอ๊ะไม่มาดูก็ไม่เอามาโหชิงเอาไปโหทําไมไม่ซ่าให้ไม่ซ่าโหยิงเราไม่ต้องไหนโตจิมาเซลยอกเลยไม่ได้อ๋อเปียวเลยส่วนเนี่ยกิ้งกองล่ะพี่กิ้งกองครับเออเอาตัวนี้เนี่ยกิ้งกองอันนี้เรายอกเลยอ่ะตะเลียไม่ป่าวจ้ะฮะเอ๊ะเอาแล้วมาเป็นอะไรก็ได้ครับพาพี่จ๋าติดป่าวมาป่าวหมดเสียตะกุ่มไปอ่ะอ๋อကျားတော့ဗျာခင်ဗျားတို့နဲ့တအုပ်စုလဲဆိုတော့အခုမပါလို့မေးလိုက်မိတာပါတွေ့လားကောင်းကင်ကတက်လျာမပါနဲ့လော့ကွားတဲ့ဘူပေါင်းကြီးလိုရှုံသွားတာပဲတွေ့လားဒီကောင်ကတက်လျာကိုစောင့်နေတာမင်းကလည်းမစောင့်ပါဘူးကွာမင်းကမျောတော့မျောနေပါ့ကွာမမျောပါဘူးကွာမင်းကဘယ်လိုမျောဆိုတော့ရောင်းလမ်းနေလားဟာဗျာခါကိုကောင်းကင်ရဲ့ရှင်မလွှဲရတော့ပါတက်ကလေးရှင်ကိုရှင်တစ်ချက်နဲ့တတ်တက်ပြီးတော့လည်းဟိုတောချင်ကြစီကိုင်းမကြစီလို့လားရှင်ကိုကျွန်တော်တို့ခေါ်လို့လိုက်ဟိုနာတက်ပြန်ကစကျွန်တော်ပထမဆုံးဆိုကြတာကသူကမယုံဘူးလေတော့ဟိုအဲ့တော့ကျမတို့ကိစ္စမလို့ရှင်တို့ညောင်တဲ့မှာရှင်းလိုက်တော့ကျမတို့မှာလိုက်တာတော့ရှင်ုံလွတ်လိုက်ပါတဲ့နော်တကယ်ချင်းကင်းကောင်းတော့ကောင်းကင်ကောင်းကင်းညောင်မင်းသွားလိုက်ပါကွာညောင်ပြဿနာဆိုတာလေမရှုပ်ခင်ကတည်းကရှင်းလိုက်တာပိုကောင်းတယ်ညောင်ညောင်ရှင်းလို့မရရင်ရှုပ်လိုက်ပါကွာဖိုင်ဆိုကအေးယောကနေလို့လေဂီတာလေးဝိုင်းထားခဲ့အောင်လေဟိုမင်းကလည်းသွားဆိုတာလေးခံတော့မဆောင်နိုင်တော့ဘူးဘာသာကေဟိုဥပါလေအဲဟိုကောင်းကင်လည်းမရှိတော့ဘူးဆိုတော့ကျွန်တော်လည်းစက်သီးလို့မရတော့ဘူးအဲ့တော့လေတစ်ခုဆိုင်နဲ့ဆိုင်လေးတစ်ဆိုင်တော့ဆိုင်နိုင်နော်ဟုတ်ပါဘူးဟုတ်ပါဘူးဟုတ်လားဘာလဲမလားအဲပုံလေးဒီရှေ့ကွာကျွန်တ
တော်ရှုံပါဗျာကျွန်တော်ဘယ်တော့မှမညာပဲပါရှင်ထို့သဖြင့်ပထမဦးဆုံးဖြစ်ခြင်းနဲ့တက်လျာရဲ့အစွဲလမ်းကိုကျွန်တော်မလင်းရပါဘူးဗျာဘာတို့အလိမ်နဲ့ပြောနေလို့လဲတော့ဟိုမေကျူးလို့ပြောပြလို့ကျွန်တော်အားလုံးသိပြီပါဗျာတက်လျာကိုကျွန်တော်ကချင်းနေပထမဦးဆုံးဆိုပြရတယ်ဆိုတော့တက်လျာမလင်းဘူးဆိုသူကအဲ့လိုပဲပြောလားကျွန်တော်ရက်ခံသွားပါတယ်ကမင်းစပီယာဝမ်းနေနေနဲ့ဟုတ်အဲ့လေသူကရှုပ်တက်တက်ချက်ထွက်လိုက်တာတက်ကမရှုံဘူးလို့တစ်ခါမှမပြောဘူးနော်ဒါဆိုရင်တက်လျာဒီမှာဘာဖြစ်လို့တရားလဲစောင့်အေးဟိုအဲ့ဒါဟိုလေဟိုအဲ့ဒါတိုးနဲ့တွဲမှရှင်းပြလို့ရမှာမင်းတို့ဘာမှလဲဟိုမှရှိရမလားနောက်တော့မှတော့မှသူတို့ရှိပြီပါလည်းမရှိကြဘူးထွက်လာတော့ကတော့ဒီမှာပဲအုပ်စုလေးကြံနေကြတာနောက်ဆိုရင်ဆိုင်ရဆိုင်မှာတော့ထိုင်နေတာတခြားဟုတ်ခဏနေပါဦးခဏလေးတစ်ပတ်အောင်ပါတော့တရားပဲစောင့်အဲ့ဒါကောင်းအတက်ကိုအတူနဲ့ညရမယ်ဟုတ်အဲ့ဒါဆိုလို့ရှိရင်တက်ကတူနဲ့တူလာပါဘူးဟုတ်တယ်တူနဲ့တူတူလာလေတူကဘယ်လိုခေါ်လိုက်တာလဲတက်လို့ခေါ်လိုက်တာဆိုင်နော်ဆိုင်ပဲလုံးနေနဲ့လာတော့ရှာဒါဆိုကျွန်တော်နှစ်ယောက်တွေ့သွားလို့ရှင်တွေ့သွားရေဟဲ့ဟာလေဟာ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 တော်လေးဒီညာကိုပြန်မလာပဲမနေဘူးလာပြန်มาတတ်ထင်စားအောင်နော်ဟုတ်တာခုနတက်ကကျွန်တော်လက်ကိုကင်ပြီးထွက်လာလေအခုကျွန်တော်လက်လာဒီဘွားလေးကိုမထိုင်ဒီဘွားလေးကလေဘသူမှမထိုင်ရသေးဘူးတက်ကပထမဦးဆုံးဟုတ်တက်ကိုခရဲပေးနေရနိုင်စေရနာတသက်ပါတဲ့ခဲ့ထိုင်နော်တက်ခုနကလေဟိုတစ်တင်သားလေးမှာတယောက်တည်းဘာလုပ်နေလဲအဲ့ဒါတို့လာမှရှင်းပြမယ်ဆိုဘာတော့ဘာလို့ဒီခေါ်လာလဲတက်ကိုပထမဦးဆုံးလေးတခုပေးစရာရှိတယ်ပထမဦးဆုံးအဲ့ဒီပထမဦးဆုံးလေးရလေမိန်းကလေးတွေနဲ့ပတ်သက်ပြီးပထမဦးဆုံးခံစားမှုရဲ့ရင်ခုန်တန်းလေးပါချင်းဆရာမလာပြီရှင်းလို့ပါပဲနော်တက်ကအဲ့ဒါကိုဘယ်လိုလုပ်ကြော်လို့ရမှာလဲမြေခုံတန်းဆိုတာကြားလည်းမကြားရဘူးမြင်လည်းမမြင်ရအခုတက်မြင်ရကြားတော့မှာပါခဏလေးဒီပြန်လက်ဆက်လို့တို့ရဲ့ရင်ခုံတန်းလေးတက်ဝင်နေတယ်တိုင်ရေချက်ပေါ့လက်စလေးကိုတက်ခုပ်ပေးလိုက်လို့ရှိရင်ရွေးချင်ခုံတန်းနဲ့တက်စီကိုပြုဆက်သွားမယ်လို့ပြောလို့တော့အရေးစံကပြောနေတယ်ဟုတ်ပါဘူးရင်ခုံတန်းစကားတွေပြောနေတာ
ဆိုရှင်းချစ်သူကပထမဦးဆုံးနေကိုရွေးသွင်းရကြုံနဲ့တော့ပေါ့နော်ခင်ဗျာမရှင်းရဲ့ပထမဦးဆုံးရင်ခုန်တယ်သူကနားစင်ကိုရသွားလို့လေဘယ်လိုလဲသူကပထမဦးဆုံးနေကိုခုန်မြင်ခဲ့တယ်လို့ကျွန်တော်ကလည်းသူ့ကိုရုပ်တွင်ကြီးခဲ့တာဟုတ်ခုချိန်ကြီးဆိုပါတော့ဗျာ ဒီမှာရှင်းရချင်မှာဘာဖြစ်လို့ရှင်းရချစ်သူအကြောင်းမျိုးနာမည်ပြပြနေရတာလဲခင်ဗျားရဲ့ဆိုင်ကအရန်ကိုပဲဆိုင်လို့ထင်ပါရဲ့ခင်ဗျာပြီးတော့လေခင်ဗျားကိုတခုတော့မေးချင်နေတာလည်းပါပါတယ်ကျွန်တော်ချစ်သူအကြောင်းလေးကို စိတ်လုံးလာတော့မိပါလားအင်းလေဟိုကတ်စတမာရဲ့လည်းတရားမှမရှိဘူးအဲပြီးတော့ဒီမှာလာထောင်ပေးပါမယ်ဆက်ပြောမယ်ဆိုလို့ရှိရင် ကျွန်တော်တို့နေရာဆုံးတွေ့တာချိန်တို့ကြာခဲ့ဖို့ဆိုပေမဲ့ကျွန်တော်တို့နေရာရဲ့အချက်ကတော့ဗျာဆုံးစားမရှိအောင်ကြည့်ပြခဲ့ပါတယ်ပေး ไม่เอาตาชี้สุดยาเลยจู่ๆซะๆมาแล้วนะอเมโอตาเนี่ยอ้าวแล้วมาตะชี้สุดยาหรือเปล่าอ้าวจําไม่รู้สุดยาจริงๆตัวเราอ๋อเมย์พี่จอหรือว่าอ้าวบอกเชี่ยเดียวอ่ะตาปู่น่าสุดยาเอ็งตาสุดที่มาเป็นอะไรอ๋อพี่ก็คือจะแล้วก็อ้าวไม่รู้หรอกอ้าวเพ่ซอรี่เว้ยตาเป็ดเนี่ยไอ้หลุไม่เข้าบ่าวเว้ยโหตาเป็ดเนี่ยอ่ะดิโหอภิก็สุดยาแล้วสิงตาด้วยอ่ะฉิ่นดีเว้ยลูกไม่เข้าสุดยาได้คราวเนี่ยมาอศีพี่ม
မလို့ကွာနားထောင်လိုက်ပါကွာကဲပါနားမထောင်နိုင်ဘူးဆိုလဲဆိုပါပြန်တာပါလို့ခြင်းလည်းပြောဟိုတားလေဟိုဟန်ဖုန်းလေးတပြားလောက်မဖြစ်မနေလိုအပ်နေလို့ပါခဲ့ဟိုတားတို့ဗန်ကိုလေစားစားစိန်ကနေခဏခဏလှမ်းလှမ်းချိန်တယ်မင်းသူတို့ကကက်ကက်ပြီးတော့ချိန်တယ်ဟန်ဖုန်းမရှိရင်လွတ်လွတ်သွားတော့၄မကအောင်ရှိနေဖုန်းရှိလို့ရှိရင်သူတို့ကမင်းကိုချိန်ပြီးခေါ်နိုင်ဘူးဟာလားဟာဟုတ်တာပါဟုတ်တယ်ဟုတ်တယ်ဒီချက်တူနေတဲ့အချိန်ကြီးဤလို့ရတယ်ဆိုပါတော့ဟာလာငါတိရဆိုရင်မင်းအံ့ဩလာဟဲ့ငါတော့လည်းမင်းအမိနဲ့တွေ့ဖို့ကြီးရောက်ခမိုင်းနဲ့ချက်ထွားတာမောကွာပိုပြုံးမှာ
ကလေးကလားနဲ့ဘာစကားတွေပြောနေရလဲ။ตาตาမချစ်သူရှိဘင်းကကြားကြိုက်ပါလေဆိုတော့အောက်လေးရင်လာလှုပ်နေတယ်။ तू လိုချင်တာဝယ်ပေးလိုက်ကွာ။ตาตาမတကယ်ပဲချစ်သူရှိနေလားသာ။အာကျွန်တော်ရွေးမမပါဘူးမိတယ်။သူ့ကိုမမမြင်နဲ့ချစ်တော်မှာပါ။မိကူပဲရောက်နေလဲရှင်ကောင်းကောင်းမကြားရဘူးတမီးအခုပဲရောက်နေလဲလို့အော်ဖဖေကောင်းကောင်းလားတမီးလေအခုတမီးချစ်သူကောင်းကောင်းနဲ့ဖုန်းပြောနေတက်ကပဲဆိုလို့လေကောင်းတာမမိတာပဲကောင်းရဲ့တက်ကလေကောင်းရဲ့တန်ကိုနားထဲမှာဆွဲနေလို့ရှင်နဲ့မှလည်းငြင်းနေပြီဒါနော်ကောင်းဘလို့ပဲအတန်ဖြတ်ပြောပြောမရဘူးနော်တက်ကတော့လေးစားသွားပြီကွာတက်ရဲ့အချစ်ကိုလည်းယူသေးသွားပြီကလားကဲအပေါ်ရေပြောမိနေအခုဘယ်ကဖုန်းနဲ့ဆက်နေရလဲဟမ်ပြောစမ်းပြောစမ်းပြောစမ်းကောင်းကဖုန်းကူစားရဲ့ဘယ်ကထောက်ခံလဲမိမရဝယ်ပေးတယ်အခုကောင်းရဲ့ဖုန်းအစ်စ်လေးနဲ့တက်စီကိုပထမအူဆုံးဆက်လိုက်တာ Thank you ဘာဖြစ်လို့လဲကောင်းဟာဖုန်းအစ်စ်လေးရရချင်းတက်စီကိုပထမအူဆုံးဆက်လို့လေအားကြောင့် Thank you လို့ပြောတာဖိတ်ချပါတက်ရဲကောင်းပိုင်စင်တယ်ပထမအူဆုံးအရာရာတက်ပဲရစီရမယ်နော်ပါပါကလေး kiss me like that kiss kiss ထင်တော့ထင်တာပဲကောင်းပါလေးတွေးသွားပါလေလို့အာအိုဘိုင်းကဘိုင်းတက်လာတကယ်တော့ခွဲနေနော်အာတက်ကိုရိုနီယာတမအူဆုံးနေနေ shopping သွားကြပါနော်တမနီဒါတမလေးအခုဟာခုဟာကိုအမြတ်တူအိမ်မအိမ်ဆောင်နေရဟာမရဘူးခွာသွားမယ်ခွာမရဘူးဟိုအခုသွားလို့မရရင်စိတ်ကူးလေးနဲ့ပါမယ်လေစိတ်ကူးလေးနဲ့ဘယ်လိုတော့မှလဲဟာဒီကောင်မလေးရတယ်ခွာလဲမလို့နဲ့တော်တော်အားလာပဲအခုတက်ရက်ကလာပြီးမပလာတာချင်းမှရောက်နေပြီကောင်းကတက်ရက်ဘေးမှာထိုင်နေတယ်တီဗီတီဗီတီဟုတ်ပြီတော့မယ်တက်တက်တက်ဟိုဈေးမွေကြီးကော်ဖီချင်းမှတော့ခွာကော်ဖီအာ no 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 ကော်ဖီရင်မတတ်ဘူးကောင်းရဲ့ဖုန်းနဲ့မှဟိုတက်ကလေကီချင်းလေးဝယ်ပေးပြီအဲ့ဒါအရင်ဆုံးတော့ဝယ်မယ်ပထမအဆုံးကီချင်းလေးဝယ်ပေးမယ်โอเคဟုတ်ပါပြီဗျာနေလေလေတဲ့ဘာမှလည်းပြောပါကွာတော့နာသေးမှမတော်ကျန်တက်ကတက်လျာဦးဆိုတော့ DR ကိုမှာကောင်းမလေးပုံရဒါယူဟောကောင်းငင်ဆိုတော့ကစ်ကစ်မှာကောင်းလေးပုံနဲ့ဒါလေးကိုခုခုမှာချိန်ထားမယ်နော်ဟုတ်ဟင်ကောင်းအဲ့လိုမဟုတ်သေးဘူးလေဟုတ်တက်လျာဦးဆိုရဲ့နာမည်လေးကိုကောင်းရဲ့ဖုန်းမှာချိန်ထားရမယ်လေဒါမှတက်မရှိတဲ့အချိန်ကျရင်တက်ရဲ့ကိုသားကောင်းနာမှာအမြင်နဲ့ရှိနေမှာပေါ့ဟုတ်လားပြီးရကီကီကီဆိုတဲ့ကောင်းရဲ့ကူလားဒါလေးကိုတက်ရဲ့ဖုန်းမှာချိန်ထားမယ်ချိန်ချင်ငါကြည့်
shopping ทำไมโซเชียลเลยจำไหมโซ่ช่วยเรียนยังไงเนี่ยเด็กเราก้าวมาพิจารณาจริงอาศัยพิจารณาการเงินตัวเราพี่ยอดเดินดีกาเสียพิจารณาไม่ได้กว่าแกเนี่ยพอพี่ยอดพูดอย่างแต่ชอบยันเนี่ยดูเต็ม That's right แต่แต่แต่ขนาดนี้โอ้พิจารณาโอ้กูซีตัวอะไรปุ๊บใจเนี่ยเราต้องลงก้าวหน้าดูเนาะถ้าบ่ถ้าบ่พยายามตั้งตะกันญมาแซ่ๆวุซงเลยวุ่มเมก็แหละไต่ผ่องในประสูเนี่ยอะหลุเลยวุแค่นี้ฮะไต่ผ่องอยู่ไหนล่ะไต่ผ่องอยู่นะโซยงกูเตียร้องมาเล่มัดตั้วซะหลุဖြစ်နေมาบ่แต่โหดเนาะอะหลุอะเทมะคันได้มาอะล่ะซวยแน่ๆช่อไหลไปเนาะตะกะตะกะก็ยินยินเลยวุ่มเมกว่าก้าวอ่ะก้าวมาตะกะวุ่มเนี่ยโอเคตะอะปูซู้เมทีเนี่ยดีลินเมียตะเล่ไอ้มาท้าไปแล้วเลยพยายามหลุเลยทีนยามาบ่ไม่ได้หรอกกว่าอ้าสุก็มาเว้ยมาละจ้ะก้าวโนอต้าจาบีตาปုံสันนี้ဖြစ်တယ်ဘွနေจาปုံสันนี้ပဲဝတ်တာကောင်းပါလေကွာဒါမှလीလူတွေကကောင်းလို့နှစ်ယောက်ကိုမြင်အရန်ချစ်တဲ့ချစ်သူဆုံးလဲလို့ထင်ရမှာခဲ့ပါအဲ့ဒါပဲဖခင်ကိုမရောက်တော့ဖခင်အသွားမယ်เนาะဟာဟုတ်ပြီအော်မစီရီလိုကြီးကိုလှမ်းနေနေတာလीကွာကောင်းမမြင်နဲ့ဟိုခဏနေခဏနေဟိုဒီနေ့ဘာနေလဲမသိဘူးဘုံနေဖြစ်နေမှာแต่ฟงเนี่ยกันน่ะเอาจริงๆอ่ะค่ะนี่ครับฮะก็โหดดินี่อุบงนี่อุบงนี่สุพยามาเตียบ้วยไปเนี่ยตื่นนี่มาปออ๋อตะกะเลยกว่าโหพยาสอตูลูกก้องเลยตั้วได้เปล่าอุษาก้องน้อเนี่ยก็เลยเตียบ้วยเตียบตัดชิ้นงานนูสอฉิจาเลยฉิตูลูกก้องเลยเปล่าอุษาบ่อยาหยังบ่สุต้องมาแหละตะกะหึตะกะพยาบ่โอ้คู่หลุเมียวเป็นมั้นคันอมีกะแกเหมี่ยวช่อลาเนี่ยด้วยถ่าลายชี้เสร็จเลยไอ้บัวไอ้บัวมาก้าวแน่ส่งด้วยมาสิลูกสุต้องล่ะก้าวบ่เปียงน่ะแล้วลูกตะสุต้องน่ะเต็มไม่เตจาเว้ยอะคู่หลุมูอุ่นนี่ซ้องด้วยสุโลจริงช่วยไม่ถั่วดอกอูดิไอ้โหลเว้ยบิบ่อแต่ยะคงแต่นะอ่ะก้องอ่ะรอเตจาได้สู้โหไปตองมาอะคูพยาสีโหยีเหวยพี่ช่อลาได้ฉีลั้นนี่ไอ้อยู่แต่ใต้ตะเนี่ยบวชสัตว์ใต้สัตว์ใต้มาส่งด้วยยาบาลูอีพยาลูกสู้ตองมาก้องอ่ะลิเย้ใส่กูก้องนะทะชินทะมาลูกไม่เปียกอ่ะเนาะก้องฉีลั้นนี่โหสู้สู้ไม่ใช่ไม่ด้วยแฮซะปฐมอุซงก้าไต่ขันมูก็อ๋อไอ้ปฐมอุซงนี่เนาะไม่รู้จริงมาอูก้าวเลยอ๋อยินดีตรงแกเข้าบ่บีชิมเนรยောက်ได้คาจังอ๋อบ่ผิดเนาะเห็นล่ะไม่รู้น้องก้าวติชะชิไม่ใช่บ่อูลาบ่ซะเอกไม่แม่บีพี่บ่าวครับช่างตั้วมะลูอ๋อช่างตั้วมะลูมิ้งอ่ะง่าตุ้ยมาช่างตั้วได้สู้มิ้งแม่ก็ไม่ยู้ตาลูโอเคครับอ๋อเปียวเลยอ๋อโหดีกว่าครับเนี่ยแต่เนี่ยจนเนี่ยยู้ตาตาตังเงินจริงเนี่ยไม่บ่าวครับแต่แม้ชิดตัวฤอเนี่ยก็ยู้ตาไปมิ้งสกาเนี่ยกว่ายู้ตาเดียวมิ้งตาเดียวโหขัดเลยล่ะเว้ย
เฮ้ยก็ไม่ได้กูตีทามุกอ่ะโอ้โหยูตาวาเรนูเปียวเรนูเรียมีอาตัวเป็นไม่ยูตาได้จ้ะโอ้ไม่สักการะยูตาอยู่ไม่ยูตาอยู่เชื่อเนี่ยไปไม่ใช่เนี่ยไปแต่มีคนเนี่ยก็ยูตาตามมุลุพยายามมาตัวอยู่ก็ไม่ตามยูตาเอาสิอันเช่นเนี่ยไม่ยูไม่ต้องเนี่ยต้องเชื่อสิเลยนะแต่ก็เลยว่าไม่ยูตาอะไรยูตาอะไรเชื่อเนี่ยไปที่บ้านเราจะโดนเนี่ยก็เลยยูตาตา ตัวสกายเดมมายูตาราอยู่ตาราเลยเชื่อเนี่ยไปตัวต้องอยากกูรู้ส่งนายูมาอยู่ไหนอ่ะไม่รู้เปล่าแต่ก็อู้เด็กคนนั้นเราจะน่ากูรู้ดีนี่มีเนี่ยดูเข้ามาไหมแต่ดูทำไมวะด่ะด้วยว่าอู้กูเป็นเราดูมีร่มกองลาเข้าเลย เฮ้ยเฮ้ยฮะกูอะไรรู้เทียนมาบ่ตัวมันสูงเฮ้ยอะไรตั้งมาเช็ดดูสิเป็นยังไงเนี่ยผมอ่ะอีกไม่น่ากองมาลีนี่ดูเทียนนะบ่ต้องเอาเสื้อไปมาบ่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 เฮ้ยไม่มาเป็นกองมาลีมาไม่ชิวเนี่ยเงาดำมันตากองเงียเชื่อสุรานี่ดีดาแต่นั่งเสียงมันเอา ตมีเนี่ยกูรู้เป็นไงกูว่าอ้าวว่าอะไรโอ้โหน่าตมีรู้ด้วยเหรอลิกูไปที่โรงเรียนเนี่ยอะไรตมีรู้เนี่ยกูตุ้ยนี่น่าเชื่อพี่ตัวมันสูงช่างพี่นะก้องเขยาตัวก้องมาเลยลูกหมอตั้งใจก้องมาเลย ฮะแต่ยี่มีเนี่ยเนาะ แต่ก็เลยว่ามาเบี้ยวมาส่วนไหนพะโล้เพื่อขออะไรอะไรที่มายกเดียวส่วนแรงว่าอะไรไปป้าช่วยเลยก้องเพื่อเดียวเชี่ยวจะเต่าตัวเองแล้วเอ้ยบอกถ้าเจ้ามาดูก้องเพื่อไปกับเปลี่ยนข้ออะไรด่ะเฮียอ๋อก้าเต่าและซาเชียมาเข้าเลยเข้าเด้อะไรแบบนี้ยาวใจอย่างนี้ติดอัดใจอะไรตุลูกแค่ไปส่วนเชี่ยวแล้วดูแบบมุจูซาวอ่ะฮะรู้ป่ะแต่ถึงจะรู้ไม่เข้าป่าวป่ะ แล้วซาชิเอสุราช้าเนี่ยมาส่วนเราไม่เก่าบ่ทำไมติดชิจาร์เลยชิดูส่งเรื่อยมาเราแล้วซาชิอะเก่าเนี่ยเอาไปพิลุเลยสุราเก่าอ่ะแต่กูชิดอ่ะแต่ก็เลยแล้วซาชิเดนี่เนี่ยเก่าเปลี่ยนชิเก่าอ่ะมีอะไรจะดูแต่ก็เลยมีอะไรเปลี่ยนชิพี่เก่าอ่ะแต่กูมุ่งมุ่ยไปรอแต่ก็เลยเก่ามุ่งเฮ้ยเก่าเนาะอ่ะมีใจจะทอดเนาะเก่า แต่ตัวเล็กคุณน่าจะกลายมาเพื่อเทียบเรียงเมียอ่างเงี้ยเมียจีวามนำติวเนาะก็เราไม่เทียบเอาแต่แต่เสียงมันเราไม่เทียนะแต่เดี๋ยวลองกันก็เราต้องไปเป็นตัวเป็นจริงมาละเฮ้ยเดี๋ยวเลยก็เองก็เลยแต่พ่อมาแต่ปัจจุบันเราต้องชิดตัวเล็บชิดเองเพื่อก็เลยแต่ก็เดี๋ยวเทียบไม่ชิดออกมาเลย เอาเดี๋ยวเขาไปเลยเพื่อทำให้มันโซโล่ละมุจิเอซาวิแต่ดูวันนี้นาชินเนะแปลว่าอะไรเนะอ๋อแล้วนาชินเนะแม่จะไปเลยเขาไปเลยแต่เดี๋ยวเราก็เล็กขันไปทำให้แต่ยังไปดูเขาว่ามันมีอะไรอ่ะเจ้าดูเจ้าเดียว ก็เลยแต่เปียลี่เชียงอู้ตัวเก่าเนี่ยเปียตะกุเลยยังไม่ชิดอ่ะเนาะฮะพี่เนี่ยน่าสุดเนี่ยน่าจุ้งนี่แหละเว้ยแต่ก็เลยว่าแต่มีบอกว่าเราเปียหน้าบ่อีกแล้วเข้ามาสวัสดีแต่แม่บอกว่าจะตีตัวมันจะลงชุดอ่ะเนาะบ่เข้าเบาเก่าเย็นแต่เปียลี่ด้วยในใจแต่มาอยู่ใจยังเข้ามาอีกเนี่ยลงว่ามันดูเนาะแต่กูเนี่ยลงว่าน่าเลยเปียเฮ้ยน่าเลยเปียมาบ่ ไปไปพี่เอาแม่สกาวกูตมีเอกาวลีจ้าบสิไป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 ไ
ဟုတ်တကယ်ကိုမြင်မြင်လုံးလုံးနဲ့ချစ်တာပါဖေဖေရဲ့မခေါ်ပါနဲ့တော့တမီဒါဆိုဖေဖေကဘယ်လိုခေါ်ရမလဲ
ตุ๊นามะมาเปเปไม่ติเวตุ๊นามะก้าวเพียงตะมี้ขอซะโลร่อก้าวลุเปเปไม่ขอနိုင်มุตะมี้เปเปดาตุ๊โขขอมาซอยิงกินลุขอมาครับๆอุเลโหเอลอร่อบ่ขอมาเลอุเลเยดูโดนแท้โทไลซะโลขันซาลุบาဟုတ်တယ်ဗောပြေပြေဟိုပြေပြေဟိုမောင်ကောင်းကင်ဆိုလဲမောင်ကောင်းကင်လေဟိုမောင်ကောင်းဆိုလဲမောင်ကောင်းအဲ့လိုခေါ်ပါလိုက်မောင်ကောင်းခမညာဟဲ့ကောင်မင်းငါခေါ်နေတာမဟုတ်ဘူးငါအစမ်းခေါ်ကြည့်တာကွာတမီးဖုန်းပစ်လိုက်တော့ဟုတ်ဟယ်လိုတမီးလေးရှင်တမီးပြောမယ်မိန်ကလေးဆိုတာကိုရဲ့တမူကို့ဖာသာကိုမြင့်တရားတယ်ဟမ်ဟုတ်ကဲ့ပါဖေဖေတမီးနားလည်ပါရဲ့တမီးလေးဖေဖေတို့ရဲ့ဂုဏ်သိက္ခာကိုထိခိုက်အောင်တမူမဲ့တမီးမတော့မဖြစ်စေရပါဘူးเนาะဖေเนาะအေးငါတမီးလေးအဲ့ဒါလို့အသိစိတ်ဓာတ်ရှိလို့ဖေဖေရကျေးဇူးတင်ပါတယ်เนาะတမီးဟာမောင်ကျော်ဟောလာထိုင်ဟုတ်ဟုတ်ဘာလို့ဘာလို့အင်းအင်းဘာလို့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 ผมซื้อว่ะกว่ามาดอดซะพี่ดาเว้ยว่ะอ๋อมองจ่อผมเม้ตุยหาได้สุดแล้วก็งาไล่กี่โลอเซบีไหนบ่ะโหอเซบีบ่ะโอ้มองจ่อให้กูจ้ะเว้ยถ้าสวยมะแน่เพียงกูไล่กี่มั้ยเอ้ตื่นเนี่ยสุดแล้วตะคาได้ซั่วถ่าไล่ตาบ่หึโหโอเคป่ะโอ้ก็เดี๋ยวโอเคฉันเอาเปลี่ยนเสื้อไปก่อนนะครับคุณคิดเช่นเนี่ยจะรถเนี่ยเอาตรงไปแก้จ้ะเสียอกุตติต้องนี่ตรงนี้โตโตอซ้อแลนจี้อ่ะเว้ยเนาะအင်းလေရှင်တို့ရဲ့ဇလန်းလေးရလဲတကယ်ကိုရိုမန့်စ်လေးဖြစ်နေအောင်ပုံပြောပြီးစိတ်ကူးလေးနဲ့အတိုင်းသွားနေကြဆိုတော့အင်းရတောင်ထိတ်ကိုတော့တော့ပြရတာလည်းနော်ဒါမဖြစ်နိုင်တဲ့တောင်စီကြီးများစိတ်ကူးလေးကိုစိတ်ကူးရင်ခဲ့ကြတာဘုရားဗျာสู้ยิงนายโหผีไต่แน่ผิดฉินนายโหจ้อขึ้นจ้ะเลยบ้าฉินในเนี่ยไอ้ต่ายไปแล้วไอ้หนูจ้อผิดแค่ได้ไอ้ต่ายแม้เราพยาโหแลดูตั้วผิดขึ้นจ้ะมาเลยมีบ้าฤโหแลขึ้นจ้อผิดขึ้นจ้ะมาเลยจ้ะมีบ้าอย่าไม่กังวลจ้ะมั้ยล่ะครับเนี่ยเบลูรู้ไม่ดีอ่ะแลจม่าเนี่ยตู้ดีโตตมิเลยจม่าเหลือไม่ทันแน่น่ะจม่าเองอ่ะนี่จม่าหลูจินดาโอ้ญะลงลิ้นเว้ยตะแช่วิจิไล่ชะชี้โอ้เว้ยไปแล้วอ่ะเว้ยพี่พี่อ่ะสุลิ้นจม่าโอ้ตี้หลูไล่ตาชิโนเนี่ยก็แหละตู้ดีโตตาเนี่ยตมิเองมะล่ะไอ้เหรอมีบ่าเองอ่ะเนี่ยหลูไล่จักมาเว้ยลิ้นจม่าအဲ့ဒါကိုခံမှန်းမိပြီးပြောလိုက်တာပါ။ညထင်သလိုပါပဲဗျာ။မိဘတွေကကျွန်တော်တို့နှစ်ယောက်ကိုမကန့်ကွက်ပဲကြပါဘူး။ဒါပေမဲ့ဗျာကျွန်တော်တို့နှစ်ယောက်ရဲ့ချစ်သူဘဝဘာအတားအဆီးဘာပြဿနာမှမရှိပဲနဲ့ပျက်စီးဆုံးရှုံးသွားခဲ့ကြတာပါ။ဘာဖြစ်လို့လဲ။ဟုတ်စစ်စစ်သူကယောဂရရသွားလို့လားဟုတ်ပါရဲ့ကျွန်တော်တို့ချစ်သူဘဝလေး
sih di kau ni. Tersi di kau? Eh, tersi di kau siapa ni lah? Jangan lupa dibayar lah, tiga jam. Iya, ada mili di kau jalan. Kami harus jangan lupa dibayar ya. Kamu tidak tahu. Ada mili aku lelai lama net pun jualan. สิเดียวอีกคนอ๋อนั่นแหละเค้าเนี่ยยังไม่ได้เลยยังไม่ยังไม่กล้าช้าว่ะเนี่ยเอาจุ๊บไปโตนาเนี่ยยังรู้ไปเจ้านี่สุดกว่านี่ก็ได้ยังรู้อ่ะโอเคดีแล้วเจ้าเลยยังรู้อ่ะอ้าวเนี่ยเอ๊ะอัญญาสุติล่ะติดแล้วอ๋ออาสาที่เชียร์เดียวอยู่อ่ะนั่นน่ะตะนุเลยอ่ะด่าติดดิเออด่าติดแล้วโหยยังรู้เปลี่ยนดิโหมีสาเนี่ยมวยรู้ว่าเราเปลี่ยนเสียงเปลี่ยนลาเว้ยเนี่ย โอ้มันจะมาบูสรเราจะไม่ยอมปิดบ่กูเปียอ่าจุดๆอยู่กี่โลกบ่เปียแค่สิเออเจ้าเนี่ยโดนไอ้เจ๊สุดกว่าดิอาสิเราจับอย่างไม่จับอ่ะเดี๋ยวกดได้จับกดได้เลยอ่ะอ๋อกูเปียมาตายตะมีเกษาอยู่เปียมาตะมีเลยตาเตียวอะไรตาหนิว่าน่ะเนี่ยถ้าเปียเสียกูรู้บ่กูบ่ไปขอดิเนาะเอ้าป่าวเนี่ยเอ้าป่าวเกมาไหนตายตะมีเกษาอู เดี๋ยวมาเดี๋ยวใช่ถ้าเทศาตะมีเสียงสรแล้วไตนูอ่ะบาลีสิสิไปหรอมะเนี่ยอืมเป็นซาโร่นอกตะละหลอกใจตะมีเนี่ยตาออกซิซะไปสิสิเนี่ยอืมก้าวหน้าบ่มาเดี๋ยวใช่ซะๆยาๆมาให้สิสิไปบ่มั้ยตาเนี่ยเลยทีมาไอ้เนี่ยยะๆเนี่ยมันถั่วไหนเนี่ยตะมีนี่เลยได้ข่าวจ้าโหตาเนี่ยอีบาลีเนาะ ดินลองตาสกาชื่อตุชื่อตุชื่อยาตุบาชื่อทอพะโจติทาที่อัจฉะตะเสเสยอยันตันตะทาวเซเยลุชื่อยาตุบาจินนาโจเยปะเสยมะชิเมียเมนเตียวเปชื่อตุ ยะจิตตวทาโลสิชิยะจิตตุโกบาชิยาจิตตวยะยาสุยะจิยาตุจิตตุจิยะเลมะเมญะปวยลามาโอ้โอ้เมจิดวยโลจินายาซินตวยอะทาวะซินลิซิกเวชิตัมมะจิ ตุชิเยเปงเปลิญโยนอมตวบอมิชอซุเชตุจินาตุดาวะเคมาทาวะซิเชตุเยชิงวยตะกาชิตุเชตเวปวยกาโจเมตะควะมะควะนาเกโดตุชิเยเน ほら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 
ฉันเอาอย่างแต่ตุ๊นายจิ้งขาเลยอะไรซ้อนเชจิมาจิมาเมียมีตัวให้ยังไม่ได้ยังไม่ได้ฉันเอาเจ้ามาบ้าใช่ เชี่ยดีพี่เปียดเดียวเปลี่ยนด้วยจิมมองน้องเมียไปไหนมาพี่ดูจิมเอาเราเปียเปียนี่อะไรจิมเอาไม่แม่ไม่ก็แม่เมียไปแต่ไหนลูกนะดีจ้าละพ่อเปียไอ้ไม่ก็อะไร ฉันเอาตัวเชียงกูยึดจีบเลยฉันเอาเปียบยาเราส่งที่น้าทองไปเลยสิขยับพี่ในน้ำมาบ้างไอ้พี่เปียเด็กพี่เปียบีอ่ะโหฉันรู้เนี่ยสินะไม่ใช่ตัวเราละแค่ชิ้นเดียวมา อาซาไม่ตีสมศรีอาบ้ามาหุบไปเปล่าจนเราตัวเตะจิกเข้าไปเลยไอ้ที่พี่เนี่ยพัฒนาไปแล้วเนี่ยตัวจนเราพี่เราไม่เงี้ยบ้างเปล่าอันนี้เจ้าเราเลยจนเราไม่ด้วยมีบ้างจนเราเจ้าตัวอยากแค่หน้ากูมาหุบไปตัวอยากใส่ สิ่งที่พี่เลี้ยวจะโน้ตเกี่ยวกับอะไรแต่ไม่เช่นเช่นตัวเขาจะต้องหัวคาซาตัวมาปนิอารมณ์เลยสัวตัวปัทมาอุซาวเนี่ยว่ามาชุดตัวเขาอันมาละตัวใส่ที่ใครตัวอะไร สักทีอะไม่ใช่ออกมาแบบนี้แต่ต้องเป็นธรรมดีเลยก็เป็นการกระจายของมันถ้าถามแต่เนี่ยยังไม่มีสิ่งของอะไรเลยแต่ต้องเอาไปให้สิ่งต่อไปก็ต้องเตรียมพร้อมชิ้นเดียวมันพูดไปแล้วแต่ในตอนนี้ ฉันคงไม่ทุกอย่างดีเท่าไหร่แต่ว่าไอ้อาเนจะกูพาที่นี่เนี่ยนะครับตีหวานเป็นเดียวคิดถึงมาสู้เนี่ยก็ส่วนเพื่อนนี่แหละมาเป็นก็คงไม่รู้สู้เลยแล้วทำยังไงก็ ก็เอาเลยแต่เนี่ยปัจจุบันเนี่ยอาชีพอาลุงดูแล้วเราเลือกทำอะไรไป
တယ်ကောင်းကောင်းပြောတပွားစာချစ်ခဲ့ကြတာပဲဥစ္စာလူအကြောင်းရပြောမှာကောင်းတော့တယောက်ရဲ့အချစ်ကိုမတားဆီးနိုင်ဘူးတကယ်လို့လေတဲကြောက်ရွံ့ခဲ့တယ်ဆိုလို့ရှိရင်ကောင်းရင်ချစ်တယ်ကိုအားကိုးလိုက်ပါတော့တက်တယ်ပေါ်ရီလိမ့်ပြန်လေးထဲမှာကော်ဖီရှင်ကုန်းနဲ့တက်ဝင်နေတယ်ဆိုတာတက်တတိရလိုက်ပါတက်ရဲ့ဒီထောင်ကြမှာနေကြတယ်လားတဲ့ဘွားလည်းပြန်မဖြစ်တာနဲ့တော့တော့တဲ့ရဲ့ကောင်းလို့တတ်မှတ်ထားတဲ့ရက်မှာစိတ်ဆက်ဖို့လိုလိမ့်ချင်အောင်နော်ကောင်းကောင်းတော့ငါမင်းစတီဘူးတကူညှို့ညူပဲကောင်းရဲ့အချစ်တင်ပါတောင်းတာဆိုတာမရှိဘူးတဲ့လေကြပြီးသွားရင်လေပြည်လေညည်းရဲ့ဆိုတာလာစမြဲပါတဲ့ရဲ့အေးချင်ကြရင်လေကောင်းတွေလေးပြလေးနှစ်ကောင်ပြုံညွခွင့်ရတော့ပါမတဲ့နော်ဟုတ်တယ去查來的都誒都那對嘛嘛用機徹底撥開嘛來誒阿裡撥比撇來嘛ญา給弄嘛了盧丹ဒီလို誒ပြော加了幾呗誒ญา咧ญา逼過哦จုံပါ逼呀搞တော့ดาเว呀盧瓦金仙啊งา徹底啊哦不တော့มาใส่กုံมาไม่好過งา爺赤子咧အလိုအကြောင်းအရာမှာတွေ့ဖက်တွားနိုင်။ဒါရော။ညံ့လို့ကြလေ။အော်။ဟုတ်ကဲ့မင်း။မိလိုက်။ငါမင်းကိုတခုတော့ပြောရတယ်။ဘာတော့ရှင်။ဩရာရာမှာချွေရင်းချက်ဆိုတာရှိတယ်။ဘာမများကောင်းရင်အနာနဲ့မကင်းရဘူး။ငါတို့ငါသားလေးကိုစိတ်နစ်စေ။ကျမနားလေပါလေရှင်။ဟောသားလေးလာပြီ။သားလေးသားလေးအတွက်မင်းအကောင်းဆုံးဖြံပြောပေးမယ်နော်သား။ဟုတ်ကဲ့ကျေနပ်တင်ပါတယ်။ဟုတ်ကဲ့ဟုတ်ကဲ့ခင်ဗျာမရှိတော့ဟုတ်ကဲ့ကျွန်တော်ဝင်လာတော့လေလေစာညည်ရင်ရှာနေဘူးမပြေဘူးမတက်ဘူးတမီးလေးပဲသွားတယ်ပဲဘူးသွားတတ်တယ်ဆိုတာမင်းစဉ်းစားမိတော့တာမလေးကောင်းနေထူပူနေပြီကိုစော့ခတ်တမီးလေးတမီးချင်းနေရှိရစီအားလုံးဖောက်ဆက်ပြီညရေက
ตมิลีตะเหงะที่เดียวเอ็งมาขอเอ็งไข่ไล่ไปอ่ะจม้าเนี่ยอ้าไปเนี่ยกูเฉยมาหนองดะสิกาเนี่ยอะต้องไม่ได้หรอกกูมัดติดซะเองตมิลีเนี่ยป่าวมุจิกูญัตนามาปะเยรุกูหลุละกวาเกินน่ะอืมตมิลีเนี่ยสึกกูละนาวกูซาไปเนี่ยมาหนองไม่ตีบ่กูอ๋องาตมิลีกูซะนาไล่ตาตะนาไล่ตา ขึ้นไหนมั้ยสู้ยงาตะมีเลี้ยบัวกูติกกะนี่ไปแล้วเปลี่ยนซะเว้ยกินไล่ตาเดี๋ยวแต่เป็นว่าชะตัวดิโดนเลยดีจังดีบ่กูตู้สาวพาพี่ออกมาไม่ใช่มาติอ่ะแต่บ่รู้สู้เนี่ยตัวอะไรโถยเจ้าตัวน้าอะไรรู้แหละล่ะ นี่คุณโดนจับไปเดี๋ยวนี้ไม่มีเดี๋ยวจะโทรกันแล้วนะแป๊บเดียวเดี๋ยวมึงไม่ต้องมาพี่เพื่อนพี่เพื่อนเนี่ยท้าแต่โมชีไม่เคยพอแต่นี่มันก็ไม่ได้ไงพี่เพื่อนแต่นี่หัวจะพอตัวนี้ไม่มีเหตุสมหมายแล้วนะ ก็ลงไม่ได้อ่ะกูลงไม่ได้อ่ะตะมี้ไม่อยู่จะไม่อาเปียเอาอะไรแม่แม่ตะมี้เห็นแต่ทุกข์สุขไอ้แม่ดิอะแต่เสียลงไม่เอาเปียเปียก็มาแม่แม่ตะมี้ตอบไปแล้วบ่ว่าไปใส่นี่ก็ตะมี้เนี่ยนั่นเนี่ยบ่ว่าตะดีบ่แม่แม่ก็มัวเนี่ยตะมี้บ่ว่าไม่ใช่เด้อเนาะบ่แม่แม่ ตะมีเสมาลงมาตะมีอาลงเนี่ยไม่ตื่นหรอกตะมีสิทธิ์ตะตาอย่ามาตะมีทอดบ้างเลยอ่ะตะมีอยู่คนละบ้านไม่ได้ไม่มีไล่บ้าไม่รอมังก็ไล่ไม่ต้องมาเลยกูไล่ไม่ชาบ้านเนี่ยทอดท้องมาเลยไล่ไม่ชาบ้านเนี่ยรอนานแล้วไม่รับผัวเนี่ยนะบ้าด้วย ကျွန်တော်တက်ကိုမြန်နိုးခဲ့တာသူ့ရဲ့ခန္ဓာကိုယ်မဟုတ်ပါဘူးသူ့ရဲ့စိတ်ဖြူဖြူလေးကိုကျွန်တော်ချစ်ခဲ့တာပါဟယ်လိုဇောခိုင်မခင်ဗျာဟုတ်ကဲ့လာခဲ့ပါပြီ สิตะมี้ก็ได้ลูกพะยาอยู่ซะอย่างนี้ตั้วมั้ยแต่บ่ครับเนี่ยแหละเต้ยพี่ก็ฉิกเลยบ่มาบ่เหมียวเลยบ่อ๋อก็เลยบ่เหมียวเลยก็เลยบ่เหมียวเลยบ่ตะโหลนี่ซ้ําบ่ตะเนี่ยฉิกเลยอ่ะบ่เต้ยตะมี้พี่ได้บ่รู้ผิดหรอกเลยตะมี้เอ๊ะพี่บ่ไปไม่ได้ซุล่ะ ကိုယ်စောခိုင်းချစ်ပါပြီးတယ်ကဲပါဦးတပည့်တို့ဒုက္ခတွေပြားလာလားလူသားဆုံးရအခြေတွေမဟုတ်လို့ဂျေဆုမြေပြီးတော့ပြန်ခတ်တွေ့ပါရှင်ချစ်ပါချစ်ပါတပည့်လေးအသက်အရွယ်ဆုံးရလာရင်ကျွန်တော်တို့ပြတော်များနေပါရှင်ကျွန်တော်ဖတ်ထုတ်ပေးပါဟုတ်ကဲ့ပါမင်းတို့ ဒီနေ့မစိုးရအောင်မလာဘူးကျွန်တော်တို့ဆီတော့ရေမြမှာပဲလည်းပြပြတီးတော့ပြပြီ။ဒီအားသိများလားရှိ။သင်္ကန်းမင်းသားရဲ့တရားတော့သိပြီရှိပါဘူး။ဒါပေမဲ့သမီးလေးရဲ့တွင်းစိတ်ကဘုံမှာချစ်။သမီးလေးရဲ့စိတ်အခြေအနေကိုတည်ကြရတည်အောင်ကြိုးစားမိမယ်။စိတ်ဆက်ပွဲကိုဆက်လုပ်ပြီးလည်းပြတာမာချီမာတာ။ ဘယ်လိုပြင်ပြလိုက်တယ်ကိုယ်ရဲ့။တက်ကိုစေးစားကိုတိုက်တွန်းခဲ့တာကျွန်တော်အဖြစ်တက်တာ။တက်ကိုခုလို့တာကျွန်တော်အဖြစ်လာတယ်။ဟာကောင်းပြီ။
ตะกูยังจิตได้พี่กูจะเอาไอ้อัจฉริยะอัจฉริยะผิดกองนี้พี่ตอนแรกที่หลูอัจฉริยะไม่เป็นหลูล้าบ่มาเลยพี่อ้าวเลยที่หลูผิดไม่มันพี่ตายินเนี่ยกล้วยกล้วยตาพี่ตาตะกูจิตเนี่ยหลูป่วยไปบ่เอาป่าวพี่จอมแม่ได้อยู่ที่อายหลูโลกมาไม่ใช่เราดีโลอัจฉริยะอยู่ยอมยากกูบ้าจะผิดตะเลยสู่ล่ะสิ้นซะอย่างนี้ ผู้สงฆ์ค่ะสิริทาวาชิตาตะบิหาอุจิเตมาตาชิตุโบเมตาตะกุยันจิตตาวาเอราสุเมตาชิตตุเมตาบาลุตินะเลสว่าเวสิลามีตาสีตนากาวีกากาวมาริตาย ตั้งแต่ยาเสกอยู่นะปฐมาอุโซสุราซวยแลงจิเกดตู้เยเสกจะมีอุซุล่ะครับตะคู่อยู่จริงมาตะคันซาเนี่ยอะไรวะบาเยอัจฉริยะอุซาแค่ดาเมยอัจฉริยะตะเลียตู้เยอภิกูยูโจเมยอภิกูลิลิอืมซุมหาตะกูซุมเมยอะหรอมา มันไม่เชื่อหรอกนะอะลุงเนี่ยไม่บอกตัวเองเจ้าตะเลียตู้เยใส่ดิอเนถ่ายน่ะรู้สิเนี่ยฉิกกูตู้เมียนลามาวะตะนี้ตะนี้ มีอะไรเลยจริงจริงมีมีก็อักซิเดนต์จ้ะมันอะไรแทนนี่อะไรนี่มีมีมีแต่ที่ยังไม่เป็น ตะบี้นำเนี่ยอุโซคายตะบี้มาไม่ได้อุโซคายไม่มีตะบี้ตอนที่สองเนี่ยตะบี้ตะบี้อุปมีเนี่ยพอละตะบี้ตะบี้ก็สนับสนุนตะบี้ก็ ตะมีเลยอะนี่ตะบีรู้มะมีรู้เนี่ยตะบูที่เราตะมีเลยนะตะบีนำเนี่ยสอขายเนี่ยตะมีไม่ไปเลยตะบีไม่ไปเราติดใจไม่ไปไม่ได้อะเกดูนะอะคุณมาตรีอะไรสมมุติน้าอยู่บ้างสม จะมาติดค้างอะไรกันบ้างมาแล้วเจ้าสุนัขพิจิตรบางกว่าอยากให้พวกเจ้าตัวมาเองก็ปล่อยเลยอะก็ปล่อยไม่ได้ก็มาเลยอะก็ได้มาว่ามันจะได้จะรู้แก่ไหนไม่รู้ไม่รู้จะรู้มาเป็นแก่ไหนเลยกว่าเกจิ เขาเป็นพี่ยามเนี่ยแต่ว่าตมีจิตเนี่ยว่าตมีอ่ะตมีไม่รู้ว่าอย่างมันไม่โอเคโอเคคุณลุงเอสเน็กส์ก็รอที่ลูกไปเช็ดตาบาร์เลยไปมีดวงอะไรบ้างเช่นแต่ช่วงปีชินี่จ้ารอเชิงลูกเดินมาเปลี่ยนตรียาตาจ้าบาร์เลยว่าสุดตมีอ่ะเปลี่ยนวิโรตรียาแล้วเนี่ยอ๋อเดชูไว้ว่าเปลี่ยนลูกยาวเอาเช่นแต่ช่วงลูนายจ้ารอเต็กกูล้มว่าตรียาเราเป็นบัวตึงเนี่ยเป็นหนีดวงตาบาร์เลย อารมณ์ดีดว่ายังไงเป็นที่กัดยาหยาบีเต็กกูพยายามวิตรียาลัตตาบาลใช่ใช่จ้าลูกเชี่ยเต็กก็เทช่าแก่เจ้ายาวไป
ူဆွေးနွေးခဲ့တဲ့အရာတွေနဲ့ပြန်ပြီးတော့ဆုံးမယ်ဆိုရင်ပြန်ပြီးတတိယလာတတ်ပါလေ။တိတ်လဲဆွေးရမနေပါနဲ့ရှင်။သိမ့်မိတာလွယ်ပြီးတော့အသက်အလေတွေဘာမှဆွေးရစရာမရှိတော့ပါဘူး။ဘုလိုရှင်ပြတာတိတိတိပါလေတော့။ကျွန်တော်ခုဟုတ်ကဲ့ရှင်။娜娜，好，娜娜，我吧，哟，嗨，那你还怎么样？你呀？哟，干不来了？嘿，还没拿给侬，嘿，哟，我比咱俩都厉害了，哈，咱俩比，那明天定的。သမီးလေးရဲ့အိမ်မှာဖြစ်စိုးလေးတိုင်းအတကြက်တို့ပြင်းနေတယ်။သမီးမရေကလည်းပဲဒီဖြစ်စိုးလေးကိုလုံးဝမတူတာအတိတ်ကနေပြီးတော့ထွက်ပြေးနေတယ်။သမီးကိုဒီအတိတ်ဆိုးတွေသမီးစီပြန်မလာဖို့အတွက်ဘုကဆူတောင်းတယ်။ပြန်မလာအောင်လို့လည်းပဲဘုကတားဆီးတယ်သမီးဟာဒီကနေ့ကိုချင်ရတဲ့ဆိုချီကစားမှုလည်းသမီးလေးရဲ့တင်ကူရှိတဲ့ဆိုတော့မှာဒီလိုရတယ်အထူးသဖြင့်မောင်ကောင်းတဲ့ပတ်သက်ပြီးတော့တခါချချင်တယ်အားလုံးကဆိုဘာမှအားလုံးကဘာမှဒီအတိတ်ကပူပြင်းလောင်ကျွမ်းခဲ့တယ်များ။ဇာမဲဘဝတည်းမှာဘာရချမ်းမြေ။ဒီတော့ခုချိန်ကစပြီးတော့ပြည့်ရဲ့တပီးကိုချမ်းမြေသူလို့ခေါ်ကြပါလား။ဟုတ်ကဲ့။တပီးတရားいや、寝かないな。お。ちょっと飽きたわ、おい。誰が寝かないな。たこちょっと追いやってくれ、な。な。ငါတို့ကစားအားလုံးကိုတတိယအားလုံးကိုမေးပါကျွန်တော်ဘယ်နည်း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 ပါသူရဲ့အတိတ်ကဖြစ်ရဆုံးတယ်အားလုံးအဲ့ဒါမကြည့်ပါဘူးဟုတ်ပြီတိတ်မိလဲဆိုတာအင်းဟာမစုံတဲ့ဘဝတစ်ခုကိုပိုင်ဆိုင်နေရတယ်ပါပဲဦးလေဒါတော့ချိန်မှမကောင်းချိန်မှလက်မှမကောင်းလက်မှဘာတစ်ခုမှမကောင်းပဲလေသမီးလေးရဲ့အတ္တကလည်းဖြုတ်ချမြင့်မလားပြစ်တဲ့နေပြန်တော့ကျွန်တော်ဘာလို့ညနေပြေးရတော့မှလားဦးရဲ့သမီးနာကတွေ့ငါတို့လည်းစုံပြရမှာမြေသမီးကိုရှင်သမီးရဲ့အတိတ်ကိုတူဆိုသမီးရဲ့ဘဝဒေသရအေးချမ်းချမ်းသမီးကိုမင်းရဲ့မျက်နှာလာတော့မပြပါဘူး
ya uye. Uye maya. Cepat bawa si nalar gaya pula itu tu, abe. Tanah cino jama. Tanah cino jama. Mau si biasa, gue kau yang lupa lah uye. Mia, minggu mie. Tengok yang dia. Tengok tu. Wah, masukin ni ni, tiga. Amazing ni, yang miro teri ada. Kalau di pihak dia, yang miro pihak ni semua. Kalau amit miro balap cinta. Ini macam apa lah? Tapi ni aku ini pi. Ya. Mereka tapi aku cinta lah. Mereka ni wewe ni biza mahwa, wewe ni biza. กี่เพียวอันนั้นนี่เบลี่ตัวเองจะอู้ดีกว่าแต่มีเลี้ยวอันนั้นที่อับเช่นนี้บ้าเลยมาเป็นยังไงจะมาไม่ได้ชื่อสินตาชินะบ้าติดเทมาเป็นสินตาสินจะมาบ้าทำไมเปล่าเอริสส่งเช็คจักร จะเอาตีไม่ดีเลยเด้อเนี่ยดูดูว่าไงจะเอากูทำไม่ดีอ่ะจ้ะตุ๊กพี่ยังไม่ดีอ่ะแต่เลยไม่ดีอ่ะจะเอาเช่นนี้ไม่ดีเลยเนี่ยลูกมันเจ้าบ้านเนี่ยใช่จะมาสู้เลย ที่รู้ไปแล้วมีมาไหมฉันจะบอกจะมาที่บ้านนี้ถ้าเชื่อจะแก้ของมึงนี่แม่เนี่ยเช็คเองนะพอจะได้มึงยินดีเลยแค่นั้นกูตัวพี่เดียวไม่เอ็ดจีมาไม่ใช่ ดีส่งแค่จักรจะดูเห็นจิตดีสิ่งค่อยๆในด้านในตัวเราไปเปล่าฉันว่าอยู่บิใต้บิตรงไหนเนี่ยเกาอยู่เปล่าคุณรู้ฉันว่าใต้กาจิตดีทุกเพื่อนไปจีเนี่ยยิ่งเว้นอาเจ้าเนี่ย จะน้องชิคเกอร์ตัวจะน้องหัวชิดแต่ตัวเนี่ยจะใช้มีนี่นี่อะไรปุ๊บว่ามาแล้วจีกูไม่กลับเลยเปล่าขยันขันซะจีแล้วมาอันนี้ฉันว่าพี่กามีด้วยรู้ว่ามา แต่ตายลูกที่อะไรดีที่อะไรไม่พอเนี่ยมาบ้ามาไม่ได้หรอกยังไงมันจะเอาไปยังไงเราเป็นตัวเองต่างหากนี่แหละยังคงมี Thank you.
Taka, maybe them hold on. I'm a taco so yahoo. I'm also the chin in my high seat. Do my dance, we know. Mamma, so yap, I'm with she. Mataco, let you be a big one. She won or she by the bar. ยังไงจ๊ะอ๋อยังไงจ๊ะว่าสิเดี๋ยวมาเราวนได้ไหมอ๋อมารู้อีกเกี่ยวกับเคนให้จ๋าปอนเนาะไม่มาเราว่าใช่ไหมอ่ะอะไรสูมันไม่เนี่ยจังเลยอู มาติดใจไรได้ฉันไม่เลยอ่ะไม่เส้นดาวเลยอ่ะเสียเอาอย่างหนุ่มมาแล้วเนี่ยจะต้องไปใส่ผู้ชายดูเสียไม่จะมีที่ที่จะลาเลยไหมเนี่ยโอ้เนี่ยคู่หลัวเชนยังไม่ใช่ทำเป็นจังหวะเหมือนแบบนี้ละเนาะมาเลยฮะแต่ก็จะเรียนเปียโนเนอร์หรอฮะฉันเนี่ยไม่รู้มันเป็นอะไรหรอเนาะเฮ้ยแต่นี่รู้ตรงอย่างฮะ เดี๋ยวสิ่งเช่นตัวฉันตัวจี๋มาเอ้ยเขาเดี๋ยวเขาเนี่ยตัวจี๋เราต้องเงี้ยเจ้าเนาะไม่ใช่ตัวเมียนี่ไม่ใช่ไม่ใช่เช่นนั้นหรอกนะไม่ใช่เช่นแม่มาเราเมียเช่นมีตัวไม่ใช่เดี๋ยวบ่าวโอ้โหน้าอุบลเชียวฮะไม่ใช่หรอกเข้าตัว เฮ้ยฉันมีให้ดูว่าหารุตอนอยากเทียร์เทียร์อยากให้มันเชื่อมีตาเห็นติดให้เป็นหลักเราคงจะตัดมาอ่ะฟังเขาเอ๊ะฟังนะหารุอ่ะเชื่อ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 ที่บอกว่าแม่คนเชื่อมาหรอไม่รู้ถ้าไม่ได้ให้เรามาแอนทุกอิจฉาตอน ชอบคุยกับ
ใช่ไหมสิล่ะบ่เปล่าแท็กซี่ล่ะบ่บ่ว่าสิพี่แกใส่เรียนโรงเรียนอะไรอยู่นะตู่ตัวสูงสิจะมาบ่สูงเรียนไหวเปล่าสิจิตตัวเองเหรอกะโอ้โหตีนเงินเราสร้างจิตดีมาตู่สิโดดเด่นนะเสร็จนี่ เสร็จที่สิเกิดมาเนี่ยจะน้อยเมื่อเล่นเจ็ดดีเกิดมาจะน้อยบัวเจ้าชาวิโอส่งนี่เกิดมาเสร็จที่ทำสิเกิดมาใช่อะไรแบบตัวช่างจริงนี่เกิดมาเฮ้ยจะน้อยตัวด้วยคนอย่างนี้สัตว์ก็ไม่ใช่หรอ สิที่เคยมีอาการขันซาลาเลยเราจะมาขันซาไหนเราเปล่าอะไรไม่มีรู้สิ่งนั้นในงานเจ้าจะนั่งทัดต่อไงนะเสียนี่สิเก็บมีบ่เสียนี่น้องสิเก็บมีอ๋อดิฉันนี่สวยเชียร์ตู้ยอกเอาเปล่าเก็บหูฮะลงล็อกเก็บมีไหมเสียคุณต่อด้วยเต็มแล้วน้อง
တဲ့ဘောခံရရတော့ဗျာကျွန်တော်သူ့ကိုသွားတွေ့ဖို့တည်းသွေးပြစ်နေခဲ့တာပါပြီးကျွန်တော်ကသွားတွေ့ပါမိရဲ့သူကမပတ်မိဘူးဆိုရင်ကျွန်တော်ဘာဆက်လုပ်ရမလဲကျွန်တော်ခင်ဗျားကိုမေးချင်တာကလားပါပြီးရင်သူကအိတ်ထောင်ရသားလေးကြာနေနေတယ်လေဟုတ်ရှင်မိမရဲ့ဓမ္မတငယ်ချင်းနေရာတစ်ဆင့်ဟိုဆက်တယ်ပြီးစုံစမ်းကြည့်ရောကျွန်တော်တောက်စီအောင်စူးစမ်းခဲ့ပါသေးရဲ့ဗျာကန်ဆိုးကျင်တော့သူမိဘတွေအားလည်းစုံမသွားကြပြီတငယ်ချင်းနေရောတငယ်ချင်းတွေကနေရောက်တဲ့လူအားလည်းရောက်နိုင်ငံသားထွက်သွားတဲ့လူဆိုတော့ပိုဆိုးတာပေါ့ဗျာရှင်တို့အဖြစ်ကလည်းတကယ်ကိုမလွယ်ပါလား။အော်ဟုတ်ဒါနဲ့ရှင်ရချမကိုဒီမိကုန်းကိုအဖြစ်လိုလာမေးရလေ။ကျွန်တော်ဘုရားခင်ဗျားကိုမေးမှဖြစ်မှာမလို့ပေါ့ဗျာ။အဖြစ်လို့လေဆိုတော့ဒါတော့ရတာချင်းရတဲ့မိုးအင်းနေလို့လားမသိဘူးနော်မိုးစက်နေကြည့်ပါတော့ကောင်းရင်ထားလိုက်တာနော်လာတော့လာပါတယ်အဲဒါပေမဲ့မိုးစက်ကလေးရာလေသူတို့ရည်ရွယ်ရာများရောက်ကြလားမသိဘူးဘယ်နေအောင်လဲကောင်းရင်အော်ဒီလိုလေမိုးဆက်ကလေးတွေကမြေကြီးပေါ်ကျကျင်တဲ့မိုးဆက်ကလေးတွေရှိတယ်လို့ရေပြင်ပေါ်ခုန်ဆင်းကျင်တဲ့မိုးဆက်ကလေးတွေလည်းရှိကြမှာပဲသူတို့သွားကျင်တဲ့နေရာကိုများရောက်ကြရတာမြေကြီးပေါ်ကျကျင်တဲ့မိုးဆက်တွေကလည်းအော်နေတိုက်လို့ရှိရင်ရေထဲကိုကျောက်ကျင်တဲ့ကောင်းနိုင်လားဟင်ကောင်းလှဲ့ကျရင်တော့အဲ့လိုအဖြစ်မခံနိုင်ဘူးကောင်းရတော့လေကိုရေမှန်းထားတဲ့ပန်းတိုင်ကိုဘလို့လေချမ်းတွေပဲတိုက်တိုက်ရောက်ရောက်အောင်ပါပါ။အဲ့ဆိုတော့မဖြစ်ဖြစ်အောင်လုပ်မယ်ပေါ့။ဟမ်ဒါပေါ့။အော်။တရရည်မှန်းချက်လေးလေးပြောပါဦး။တက်ခါလား။တက်ခါလေးဟိုအဲမိုးဆက်လေးတွေကသူတို့ရောက်တဲ့နေရာတိုင်းကိုစိုးစစ်သွားစီတယ်လို့။တက်ခါလေးတက်ရှိတဲ့နေရာတိုင်းကိုလေဟိုရီလိုကော်ဖီဆိုင်မျိုးဖွင့်ပါ။ဟင်။တက်ရဲ့ကော်ဖီဆိုင်လေးကလေဝင်လာတဲ့သူတိုင်းစိတ်ထဲမှာတော့ဝောက်ကြည့်လို့သားစီရမယ်ပြီးတော့ဟိုတဲ့ရဲ့ကော်ဖီဆိုင်လေးရဲ့မှာကောင်းဆူတဲ့တဲ့ချင်းလေးကိုအမဲဖွင့်မှာဟာကောင်းတယ်ကောင်းတယ်တဲ့ရဲ့စကူလေးကအရန်ဆန်းတာပဲဩကော်ဖီကြိုက်တဲ့သူကိုချစ်မိရောလေအဲ့ရဲ့အတွင်းမျိုးဝင်ရတော့ပေါ့ဒါပဲနော်ကောင်းသဘောတူရမှာနော်ကောင်းဘလောက်ပဲအောင်မြင်အောင်မြင်တက်ကိုဟောရီကိုကော်ဖီဆိုင်လေးဖွင့်ခွင့်ပေးဖို့ပြရမယ်ဟာဖွင့်ခွင့်ပေးဦးတယ်မကဘူးတဲ့ရဲ့ coffee sign လေးအောင်မြောင် promotion လုပ်တဲ့အနေနဲ့ကောင်းပါလိအချင်းကိုကိုယ်တိုင်ဝင်ဆိုပေးဦးမှာဟာတကယ်နော်တကယ်အော်ရှင်ချစ်သူက coffee sign လေးဖွင့်ချင်တာတဲ့လားဟုတ်ပါရဲ့ဗျာအဲ့ဒါသူရဲ့အိမ်မှာပါကျွန်တော်ဒီ sign လေးအကြောင်းကိုကြားတော့အရင်စိတ်ဝင်စားပါတယ်ဒီစိန်လေးကတိုက်ဆိုက်တဲ့ရင်းချမ်းနဲ့လွတ်လပ်တဲ့ပုံပါလေ။အားလုံးကျွန်တော်လာပေးတော့။ဒီကိုရောက်တော့ခင်ဗျားတို့တွေ့ရတယ်။ကျွန်တော်စဉ်းစားလို့မရတဲ့အကြောင်းတွေမေးမိတာပါ။ကျွန်တော်ဘာဆက်လုပ်ရမလဲ။ရှင်ကန်ကောင်းပါရဲ့။ကျမရှင့်အတွက်ရှာရှာပပအခွင့်အရေးလေးတစ်ခုကိုတည်ရပါတယ်။ဟုတ်ကဲ့လားဗျာ
Shin tu wa chin ni ma de ya no. Di le sa le wo tha na la ji ba lo bya. Da so yin shin chi tu wa shin o tait me bi yo ma mat mi le kaisa ma shi. Shin ya tu naw de chain pyan bi yo chee so lai po. Da bo bya. Chin a raw ma twei me bu bya.ကျွန်တော်ရဲ့ချစ်သူကျွန်တော်လေးချစ်ရဆိုဖို့စဉ်းစားပါပဲဗျာတခုတော့ရှိရဲ့ဗျာဟင်ဒီမှာစတဲ့ဘယ်လိုရှိနေလဲဆိုတော့ဟုတ်ရှင်းရလဲဒီစစ်မြောက်ကများကုန်နေပြန်ပါပြီချစ်သူရှိရင်လည်းရှင်းမကစူးစမ်းဖို့ခွင့်ရှိရဲ့လေရှင်းတော့ဒီကုန်တန်းချင်းထပ်တူညီခဲ့ချဖို့ပါပဲ။ဈေးဆန်တဲ့နှလုံးသားရေမဟုတ်ပဲရှင်။ရှင်ဘောသူပြန်ပြီးတော့ဝင်လာပါလိမ့်မယ်။ဟုတ်ကဲ့ပါဗျာဟုတ်ကဲ့ပါ။အေးဟုတ်တခုမှရှိရနော်။ရှင်ချစ်သူကအိမ်အောင်ရသားကြသွားပြီဆိုရင်တော့ရှင်ဆေးလျှော့လိုက်တော့။ဘာဖြစ်လို့လဲဆိုတော့အိမ်အောင်ရှိရဲ့မိန်းမကြီးကตุตุกูกูเห็นเราဖြစ်မဲ့လို့ဆိုရင်သိမုန်းတကြ။အေးရှင်အေးစစ်စစ်စဉ်းစားချီးစုဘူတာပြင်ဆင်ထားလိုက်တော့ဟုတ်ပါ။မမမေးဒီမှာလေးဆောင်နေရတဲ့ဈေးမပေါ်ပါဘူးချွေမခွဲနာခဲ့တော့ချစ်ရဲ့